ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଆମେ ଇଟା ଆସିଛୁଁ ଆମର୍ ଇ କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ମୁଡ୍ରାଗୁଡ଼ା ପଞ୍ଚାୟତର ପଣ୍ଡ୍ରାପଲା ଗାଁକେ। ଗୁଟେ ପନିପରିବା ବେର୍‌କେ ଆସିଛୁଁ। ଗଲା ଥର ବି ଯାଇଥିଲୁ, ଲେମ୍ବୁ ଚାଷ୍ ବିଷୟରେ କିଛି କଥା ହେଇଥିଲୁ। ଆର୍ ଇଟା ଆସିଛୁଁ, ଆଉ ଟିକେ ଦେଖମୁ। ଇଟା ନିଜେ ସାମ୍ନାରେ ଅଛନ୍ ଆଜ୍ଞା ଜନ୍ମେଜୟ ପଟେଲ ଅଛନ୍, ଆର୍ ତାଙ୍କର୍ ଇଟା ବାଇଗଣ ବେର୍‌କେ ଟିକେ ଦେଖୁଛୁଁ। ଏଦେ ବାଇଗଣ ଫଲିଛେ ଏନ୍ତା ଆକାରେ। ଇଟା ବାଇଗଣ ଚାଷ୍ ବି କରୁଛନ୍। ଇଟା ସପ୍ତାହକେ ବାହାର୍ ହଉଛେ, 50 କିଲୋ ଭିତରେ ବାହାର୍ ହଉଛେ। ଆଉ ଟମାଟର ବି ଅଛେ, ସେଟା ବି ଦେଖିଦେମା। ସବୁ ପ୍ରକାର ଟିକେ ଟିକେ ହଉଛେ। ଇଟା ଆଉ ଗୁଟେ ପ୍ରକାର ବାଇଗଣ, ଇଟା ହେଲା କଲା ବାଇଗଣ। କଲା ବାଇଗଣ ଟିକେ ସରଲା ନା। ଆଉ ଏବେ ପାତଲ ଘଣ୍ଟାକେ ଟିକେ ଚାଲ ଦେଖମା। ଇଟା ହେଲା ପାତଲ ଘଣ୍ଟା, ଏବେ ଫୁଲେଇଛେ। ପଟେଲ ବାବୁ, ଇଟା ପାତଲ ଘଣ୍ଟା କେବେ ରୋପିଥିଲ? ଇଟା ଆମେ ରୋପିଥିଲୁ, ମାସେ ଖଣ୍ଡେ ହେଇଗଲା ନା। ଓହୋ, ଏବେ ଫୁଲେଇଲା ନା, ଯେଟା କେବେ ଫଲବା ଆର୍ ଏବେ କେବେ ଭିତରେ ଇଟା ପାଚି ପାରବା, ବାଇଗଣ ବିକି ପାରବ? ତା ତ ଏଇ ପରବ ଭିତରେ, ପରବ ସରଲା ଭିତରେ ଏତେ ଗୁଟା ଗୁଟା ହେଇଗଲା ନା, ଫଲ ବାହାରି ଯିବା ନା। ଓହୋ, ଜାନୁଆରୀ 21 ତାରିଖ ଆଡ଼େ ହେଇଯିବା ବୋଲ। ହଏ, ଜାନୁଆରୀ ଫେବୃଆରୀ ଭିତରେ ହେଇଯିବା। ଜାନୁଆରୀ ଫେବୃଆରୀ ଭିତରେ ହେଇଯିବା। ଆର୍ ପଟେଲ ଆଜ୍ଞା, ଏଟା ଗୁଟେ କାଣା ଗୁଟେ ରଖିଛ, କିଛି ହାଡ଼ ଗୁଟେ ରଖିଛ ଏଟା? ଗାଈ ମୁଣ୍ଡ, ଗାଈ ମୁଣ୍ଡ। ଆଚ୍ଛା। ଏଟା କଣ ପାଇଁ ରଖାଯାଏ? ଏଟା କିଛି ନି, ଗୋଟେ ଯେନ୍ତା କି ଯେ ଘରେ ଯେନ୍ତା ବାବୁଲ ଗୋଟେ ଥିଲେ ଯେନ୍ତା ସୁନ୍ଦର ଦିଶେ, ସେନ୍ତା ବେର୍ ନେ ଗୋଟେ ଗାଈ ମୁଣ୍ଡ ଗୋଟେ ଥିଲେ ଗୋଟେ ତାର ଗୋଟେ ଆଚ୍ଛା, ଯାହା ଆକାରେ, ବୁଢ଼ା ମାନେ ଆକାରେ ଗାଈ ମୁଣ୍ଡକେ ରଖବାର ଲାଗି। ଆଚ୍ଛା। ଚାହେଁସନ୍ ଆରୁ। ହଉ, ହଉ। ଭେଜରା ତ ଭଲ୍ ଥିଲା, ହେଟା ବି କୁବି, ଏବେ ଭେଜରା ସରଲା କେ କୁବି ରୁପିଛେ, ଏଟା ଏବେ। ଯେ ଚାଷରେ ତମେ କିଛି କ୍ଷତି ପଡୁନ ତ? ନା, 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 କ୍ଷତି ନାଇଁ ପଡବାର୍। ମୁଇଁ ଇ ପନିପରିବାରେ ମୋର୍ ପରିବାର ଚଲଉଛେଁ। ଆଚ୍ଛା। ପିଲା ଛୁଆକେ ପାଠ୍ ଟିକେ ଟିକେ ପଢଉଛେଁ। ହଁ। ବୁରା ବୁରା ଏଟା ବାଇଗଣ ବାହାରୁଛେ, ଆର୍ ଏଟା ଚାଲିଛେ, ତଲା ତୁଲି ମାନେ ଟିକେ ଚାଲିଛେ ଜୋରସୋରରେ। ତଲୁଛନ୍ ଏଟା ଆଉ। ପଟେଲ ବାବୁ, ଯେନ୍ଟା ଏଟା ସେମି ଚାଷ୍ କରିଛ, ହଁ, ହଁ। ଏଟା କେନ୍ତା ସପ୍ତାହକେ କେତେ ବାହାରୁଛେ? ଏଟା ସପ୍ତାହକେ 20ରୁ 25 କେଜି ବାହାରୁଛେ। ଆଚ୍ଛା, ହଉ। ହଏ, ନାଇଁ ବଢ଼ବାର୍ ତା। ମାର୍କେଟକେ ଏବେ 20ରୁ 25 କେଜି ନଉଛେ ସପ୍ତାହକେ, ବେଲେ 2 ଦିନ ନଉଛେ ବଲନୁ। ହଁ, ଆରେ ଏବେ କିଲୋ କେତେ ବିକୁଛ? ଏବେ 60 ଟଙ୍କା ଚାଲିଛେ। ଆଚ୍ଛା। ହଏ, 60 ଟଙ୍କା ଚାଲିଛେ ଏବେ କିଲୋ ବଲନୁ। ହଁ। ଆଗଲି 100ରୁ 80 ଟଙ୍କା ଥିଲା, ଏବେ ଟିକେ କମି ଯାଉଛେ ନା। ହଁ। ଯେ ଶିମ୍ବ ଚାଷରେ କ୍ଷତିରେ ନାଇଁ ପଡ଼ବାର୍ ତ? ନାଇଁ, ନାଇଁ, ଶିମ୍ବ ଚାଷ ଗୋଟେ ବଢ଼ିଆ ଚାଷ ହେ। ପୁରା ସୁଖ ଚାଷ। ତାକେ ରାଞ୍ଜି ରୁଞ୍ଜା ଟିକେ ଦେଇଦେଲେ ବହୁତ ଦିନ ବି ଫଲୁଛେ। ଆଚ୍ଛା। 3-4 ମାସ ଫଲୁଛେ। ଆଚ୍ଛା। ପାଏନ୍ ଟିକେ ଟିକେ ଛପିବାକେ ପଡ଼ସି, ଆର୍ ପଛେ ରୁପଲେ ବଢ଼ିଆ ହେସି, ଆଗେ ରୁପଲେ ଟିକେ ନାଇଁ ହୁଏ। ଆଚ୍ଛା। ଖୁବ୍ ଡାଲ୍ ହେଇଯାଏସି। ଆଚ୍ଛା। ମୁଇଁ 800 ରାଞ୍ଜ ଦେଇଛେଁ। ଆଚ୍ଛା, 800 ରାଞ୍ଜ। 800 ରାଞ୍ଜ ଦେଇଛେଁ। ଆଚ୍ଛା। ଇଟା ପଟେଲ ବାବୁ ଘର୍ ଇଟା ବାରି, ଗଣ୍ଟି କୁବି ଆଉ ମୂଲା ଇଟା କରିଛନ୍। ଇଟା ପତର କୁବି। ଇଟା ପତର କୁବି, ପତର କୁବି ବି ହେଦେ ଜଗା ଯାଇଛେ, ଛୋଟ୍ ଛୋଟ୍ ହେଇଯାଇଛେ। ଇଟା ବି ହେବା, ସବୁ ପ୍ରକାର ଟିକେ ଟିକେ ମିଲୁଛେ ଇନେ ଆରୁ। ଏଟା ପାତଲ ଘଣ୍ଟା ବାରି, ସେଇଟା ତ ଦେଖିଲା ଶିମ୍ବ ଅଛି, ଆଉ ସେଇଟା ପାତଲ ଘଣ୍ଟା, ଏଟା ମୂଲା ଆଉ ଗଣ୍ଟି କୁବି, ପତ୍ର କୁବି, ଏଟା ବାଇଗଣ, ଆଉ ସେପଟେ ବି ଶିମ୍ବ ଅଛି। ଶିମ୍ବ ଚାଷ ବିଷୟରେ ବେଶୀ ଧ୍ୟାନ ଦେଇଛନ୍ତି। ବାଇଗଣ କେତେ ବାହାରୁଛେ ସପ୍ତାହକୁ ପଟେଲ ବାବୁ? ସପ୍ତାହକୁ ତିନ୍ ବୁରା ବାହାରୁଛେ। ଆଚ୍ଛା, ଯେ ବାଇଗଣରେ କିଛି କ୍ଷତି ପଡୁନା ତ? ବାଇଗଣରେ କ୍ଷତି ନାଇଁ ପଡବାର୍, ଭେଜରାରେ ଟିକେ ବର୍ଷା ମାସେ ଟିକେ କ୍ଷତିରେ ପଡିଗଲି। ଆଚ୍ଛା। ନାଇଁ ହେଲେ ଠିକ୍ ଅଛେ। ଆଚ୍ଛା। ଫଲୁଛେ, ଠିକ୍ ଫଲୁଛେ। ଇ ସାଇଜ୍ ଆସୁଛେ, ଏବେ ଦେଖ। ହଁ। ଇ ସାଇଜ୍ ଆସୁଛେ। ହଁ। ବହୁତ ବଢ଼ିଆ। ଆଉ ହେଦେ ଏମିତି ଫଲୁଛେ। ହଁ। ଠିକ୍ ଫଲୁଛେ। ହଉ। ଏଟା ହେଲା ଅକ୍ସିତା। ବାଇଗଣର ନାଁ ହଉଛେ। ବାଇଗଣର ନାଁ ଅକ୍ସିତା, ଆଚ୍ଛା। ଅକ୍ସିତା, ବଢ଼ିଆ। ଆଚ୍ଛା। ଫଲୁଛେ। ଆଚ୍ଛା, ଆଚ୍ଛା। ସେଇଟା ଆଉ ଇଟା ମୁଇଁ ସିମି କରିଛି, ଇ ବେର୍ ଆଉ ସେଇ ବେର୍ ସିମି କରିଛି। ଦୁଇଟା ବେର୍, ଆଚ୍ଛା। ହଏ, ହଏ। ଯା ହଉ, ଗୁଟେ ଆମେ ପରିବା ବେର୍‌କୁ ଆସିଥିଲୁ। ଏଟା କଳାହାଣ୍ଡି ଜିଲ୍ଲା ଜୁନାଗଡ଼ ବ୍ଲକ ମୁଣ୍ଡରାଗୁଡ଼ା ପଞ୍ଚାୟତର ପଣ୍ଡାପଲା ଗ୍ରାମକୁ। ଆଉ ସେ ନିଜେ ଚାଷ କରୁଛନ୍ତି ଜନ୍ମେଜୟ ପଟେଲ, ଆର୍ ତାଙ୍କ ପରିବାର ସବୁ ସାହାଯ୍ୟ କରୁଛନ୍ତି। ଆଉ ଜୟ ଜଗନ୍ନାଥ।